ຫຼາຍຄົນຫຼາຍທ່ານທັກມາຖາມວ່າ ໃນເມື່ອເຮົາເຍາະເຂົ້າມັນໄກ່ໃນໝໍ້ຫຸງເຂົ້າໄດ້ ແລ້ວກະເຂົ້າໝົກໄກ່ນັ້ນມັນເຍາະໄດ້ກໍໃນໝໍ້ຫຸງເຂົ້ານີ້ ຈະແດມັນຈະເຍາະບໍ່ໄດ້ແດ່ ແມ່ນກໍ ວັນນີ້ຜົມຈະປາມາແປໃຫ້ຄັບ. ບອກເລີຍ ວິທີທຳວິທີການເຍາະນະ ຄ້າຍຄຶງກັນດຽວກັນເລີຍ ສ່ວນທີ່ຈະແຕກຕ່າງກໍຈະມີຜົງໝັກໄກ່ແດ່ ຜົງໝົກໄກ່ຫັ້ນນະ ແລ້ວກໍນ້ຳຈິ້ມໃຫ້ກະຕານະ. ໄປ ຄົນໃດຢາກຮູ້ຢາກຫັນຢາກລອງເຍາະນີ້ນະ ຈຸກພໍຖ້າພໍຄລິບນີ້ໄດ້ເລີຍ. ກະກ່ອນອື່ນເລີຍນະ ເຮົາຈະມາໝັກໄກ່ໃຫ້ກຳກ່ອນ. ວັນນີ້ແຕ່ຜົມຈະໃຊ້ເປັນສະໂພກ ຄຳວ່າສະໂພກນີ້ຜົມເລາະດູກເອົາເສັດລຽບຮ້ອຍ ແລ້ວກະຫຼັງຈາກນັ້ນເຮົາຈະໃສ່ຜົງເຂົ້າໝົກໄກ່ນະ ຈະເປັນຍີ່ຫໍ້ຫຍັງກະໄດ້. ກະຖ້າຄົນໃດບໍ່ມີຜົງສຳເລັດຮູບຈັ່ງນີ້ ກະຄືໃຊ້ຜົງກະຫຼີ່ນະ ຜົງກະຫຼີ່ກັບຜົງຂະມິ້ນນັ້ນນະ ເອົາມາສູນໄດ້ເລີຍ. ຫຼັງຈາກນັ້ນເຮົາຈະໝັກໄກ່ລະໄວ້ໃຫ້ກຳກ່ອນ. ລະຫວ່າງນັ້ນເຮົາຈະໄປຕັ້ງກະທະ ຕັ້ງໝໍ້ຂາງ ເຢາະນ້ຳມັນໃຫ້ໜ້ອຍ ເອົາຂີງ ຫອມຕຽມ ຫອມແດງ ແລ້ວກະໜັງໄກ່ເນາະ. ໜັງໄກ່ນີ້ເຮົາແບ່ງເອົາມາຈາກສະໂພກຫັ້ນນະ ເອົາມາຂົ້ວມາຈາວສັກໜ້ອຍ ແລ້ວກະກຳນັ້ນ ຄັນວ່າເຄື່ອງທີ່ເຮົາຂົ້ວນະ ມັນເລີ່ມຫອມແລ້ວ ມັນກໍກຳນີ້ເຮົາຈະເອົາເຂົ້າເນາະ ເຂົ້າສວຍນະ ເຂົ້າສວຍເຂົ້າເຈົ້າທີ່ບໍ່ໄດ້ຫຸງເທື່ອນະ ລົງມາຂົ້ວມາຈາວ. ແລ້ວກະຕອນທີ່ເຮົາຂົ້ວເຂົ້ານີ້ນະ ເຮົາຈະໃສ່ຜົງເຂົ້າໝົກໄກ່ສຳເລັດຮູບນະ ລົງໄປຂົ້ວໄປຜັດຕວຍເລີຍ. ກະເໝືອນເດີມຢ່າງທີ່ຜົມບອກນະ ຖ້າບໍ່ມີຜົງນີ້ນະ ກະໃຊ້ຜົງກະຫຼີ່ກັບຜົງຂະມິ້ນສູນກັນ ລົງມາຂົ້ວໄປຜັດຕວຍກະໄດ້ ໄດ້ເໝືອນກັນ. ຫຼັງຈາກນັ້ນເຮົາຈະເອົາເຂົ້າທີ່ເຮົາຜັດ ແລ້ວກະໄກ່ທີ່ເຮົາໝັກນະ ເອົາໄປໃສ່ໃນໝໍ້ຫຍັງ ໝໍ້ຫຸງເຂົ້ານະ ແລ້ວກະຕຽມນ້ຳເປົ່ານ້ຳສະອາດນະ ຫຸງເຂົ້າຕາມປົກກະຕິໄດ້ເລີຍ. ມາ ລະຫວ່າງທີ່ເຮົາລໍຈີ້ນ ບໍ່ໃຊ່ລໍຈີ້ນກັນ ລໍເຂົ້າໝົກໄກ່ທີ່ເຮົາຫຸງຢູ່ຫັ້ນນະ ເຮົາມາເຍາະນ້ຳພິກ ບໍ່ໃຊ່ນ້ຳພິກ ມາເຍາະຫຍັງ ມາເຍາະນ້ຳຈິ້ມກັນເນາະ. ອູ້ຜິດອູ້ຖືກເບີຍ. ເຄື່ອງຂອງນ້ຳຈິ້ມມັນກໍຈະມີພິກສົດ ຫອມຕຽມ ຫອມແດງ ຂີງ ແລ້ວກະຜັກປ້ອມ ນ້ຳປາ ນ້ຳຕານ ນ້ຳມະນາວ. ນ້ຳມະນາວນີ້ຈະໃຊ້ເປັນຜົງມະນາວກໍໄດ້ ນ້ຳມະນາວສົດກໍໄດ້. ສຸດທ້າຍກໍຕຽມນ້ຳເປົ່າໃຫ້ສັກເລັກນ້ອຍ. ກຳນັ້ນເຮົາກໍຈະທຳການປັ່ນນະ ຄົນໃດບໍ່ສະດວກປັ່ນກໍຕຳເອົາກໍໄດ້ ໄດ້ໝົດ. ມາ ແລ້ວກະກຳນີ້ເຮົາກໍໄປໃຈພໍໝໍ້ຫຸງເຂົ້າທີ່ເຮົາໝົກໄກ່ຫຸງໄກ່ໄວ້ຫັ້ນນະ ນີ້ ຄືກໍນີ້. ແລ້ວກະຄົນໃດທີ່ສົງໄສວ່າໄກ່ມັນຈະສຸກກໍນີ້ ເຈຍຂອງກະຈະໄດ້ ມັນຈະບໍ່ສຸກແນ່ ແຕ່ມັນດຶງສຸກນະ ຄວາມຮ້ອນຂະໜາດນີ້ບໍ່ຕ້ອງຖາມະເນາະ. ເອົາໄກ່ເປັນຕົວບໍ່ລົກຂົນໃສ່ລົງໄປ ມັນກໍດຶງສຸກແນ່. ແຕ່ກະນີ້ ເສັດລຽບຮ້ອຍ ເຮົາກໍເອົາເຂົ້າທີ່ເຮົາຫຸງຫັ້ນນະໄປໃສ່ຖ້ວຍໃຫ້ໜ້ອຍ ແລ້ວກໍຂວ້ຳລົງຈາກນີ້ເນາະ ເພື່ອຄວາມສວຍງາມອີກແນ່ເນາະ. ແລ້ວກໍບົນເຂົ້ານັ້ນແຕ່ກໍເອົາຜັກປ້ອມກັບຫອມແດງຈຽວນະ ເອົາຢອງໜ້າໃຫ້ໜ້ອຍ. ບອກເລີຍເມນູນີ້ ຄົນໃດທີ່ມັກເຂົ້າໝົກໄກ່ນີ້ ຕ້ອງແຊຕ້ອງເຊບໄວ້ຄຳເດີ. ແລ້ວກໍອັນນ້ຳຈິ້ມມັນນີ້ແຕ່ທີເດັດໃຫ້ກຳແລ້ວ. ມາ ຂໍຫ້າວສັກຈ້ອນຫຼວງໆໃຫ້ກຳເດີ. ນີ້ ປ້ອດ ມາດຶງເໝາະ ບອກເລີຍ. ແລ້ວກໍຮີບນ້ຳຊຸບຕວຍກົ້ນໃຫ້ສັກ ຕະ ໂລ່ງຄໍເໝາະຄື. ແລ້ວດຽວຈະມີຄົນຖາມແລ້ວນະ ວ່າສ່ວນໃດຂອງໄກ່ນີ້ເຍາະເຂົ້າມັນໄກ່ ເຂົ້າໝົກໄກ່ລຳສຸດ. ຖ້າໃຫ້ຜົມແນະນຳນີ້ ຜົມຈະໃຊ້ເນື້ອນ່ອງກັບເນື້ອສະໂພກຄຳເດີ ລຳສຸດລະ. ຖ້າຮ້ານເຂົ້າມັນໄກ່ໄດ້ເອົາເນື້ອອົກມາໃຫ້ຜົມກິນນີ້ນະ ເທື່ອດຽວນະ ເປາະເນາະ.